ຈູ່ໆ ຍາຍສາແດງລາວກໍຫຍິບມີດຂຶ້ນມາທຸບກະທຽມ, ແຕ່ທັນໃດນັ້ນເອງ ມີດບາງຂອງລາວກໍຫັກຂໍລໍ. ຍາຍສາແດງລາວກໍຍ່າງໄປຈົ່ມໄປນຳທາງລະວ່າ ມີດສະໄໝນີ້ເຮັດອອກມາຊະແມ່ນມັນບໍ່ໝັ້ນຊະ. ຍາຍສາແດງລາວກໍເລີຍມີຄວາມຄິດວ່າລາວຢາກຊິເຮັດມີດບາງໃຊ້ເອງ ເອົາແບບໜາໆເລີຍວ່າຊັ້ນ. ລາວເລີ່ມຈາກການເອົາພົ້ວມາຂຸດຫຼຸມ, ຈາກນັ້ນກໍເອົາອິດຂຶ້ນມາລຽງໄວ້ເປັນເຕົາ, ເຕີມຖ່ານລົງໄປແລ້ວກໍປ່ອຍໃຫ້ໄຟມັນໂຮງແບບຂັ້ນສຸດຂີດ. ເທົ່ານັ້ນກໍຍັງບໍ່ພຽງພໍ, ບັດນີ້ຍາຍສາແດງລາວກໍເອົາໄດເປົ່າລົມຂຶ້ນມາແລ້ວທຳການສຽບປັກ ແລ້ວກໍອັດລົມເຂົ້າໄປໃນເຕົາ. ກະບວນການຖັດມາກໍນຳເອົາເຫຼັກໄປເຜົາໄຟໃຫ້ມັນຮ້ອນຈົນແດງຈຶ່ງຄຶ່ງ. ຈາກນັ້ນຍາຍລາວກໍເອົາຄ້ອນຂຶ້ນມາແລ້ວທຳການທຸບລົງໄປຄັ້ງແລ້ວຄັ້ງເລົ່າ ຈົນວ່າເຫຼັກມັນແປແລບແຊບ. ພໍແຕ່ລາວທຸບເຫຼັກຈົນແປຈົນໄດ້ຮູບລັກຕາມທີ່ລາວຕ້ອງການລຽບຮ້ອຍແລ້ວ, ນຳເອົາຊອກຂຶ້ນມາແລ້ວທຳການວາດຮູບແບບລົງໄປ. ຈາກນັ້ນຍາຍສາແດງລາວກໍໄດ້ຍ່າງໄປຫຍິບເອົາເຄື່ອງກຶງເຫຼັກມາທຳການກຶງເຫຼັກໄວ້ສາກ່ອນ. ແລ້ວທີນີ້ກໍເອົາເຄື່ອງເຈຍຂຶ້ນມາທຳການສຽບປັກເປີດສະວິກ ແລ້ວກໍທຳການຕັດຕາມຮອຍທີ່ລາວໄດ້ໃຊ້ຊອກຂີດເອົາໄວ້ກ່ອນໜ້າ. ຫຼັງຈາກທີ່ຕັດອອກມາລຽບຮ້ອຍແລ້ວ, ບັດທີນີ້ກໍຊິໄດ້ເຫຼັກທີ່ເປັນຮູບມີດບາງຂຶ້ນມາແລ້ວນັ້ນເອງ. ບັດນີ້ເຈ້ລາວກໍເອົາເຄື່ອງເຈຍຂຶ້ນມາແລ້ວຄ່ອຍໆເກັບງານ ແລະ ເກັບລາຍລະອຽດໃນສ່ວນທີ່ຕ້ອງໃຊ້ຝີມືໃນລະດັບໜຶ່ງ. ເອົາມີດບາງທີ່ຜ່ານການເຈຍລຽບຮ້ອຍແລ້ວ ມາທຳການລົດອຸນຫະພູມດ້ວຍການແຊ່ລົງໄປທີ່ນ້ຳເຢັນ. ໃນເວລາຕໍ່ມາ ຍາຍສາແດງລາວກໍເອົາຫີນຝົນມີດຂຶ້ນມາແລ້ວຄ່ອຍໆຝົນລົງໄປຄັ້ງແລ້ວຄັ້ງເລົ່າ ຈົນມີດຂອງລາວຄົມຈົນສາມາດຕັດກະດາດໄດ້. ສຳລັບຝີມືການເຮັດມີດຂອງຍາຍສາແດງ ທ່ານຜູ້ຟັງທາງບ້ານໃຫ້ຜ່ານບໍ່?